تقريباً. ܗܝ ܩܡܪܚ ܡܬܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܓܘ ܡܬܐ ܕܐܘܪܡܝ ܝܘܚ، ܩܕ ܝܠܗ ܓܘ ܚܕܪܘܢܐ ܕܡܕܝܢܬܐ ܕܟܪܣܢܘܕܪ، ܐܘܪܡܝ ܕܪܘܣܝܐ. ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܢ ܡܬܐ ܕܐܬܘܪ̈ܝܐ، ܡܬܐ ܕܐܘܪܡܝ. ܐܕܝܘܡ ܝܘܚ ܓܘ ܒܝܬܐ ܕܡܝܩܪܬܐ ܝܒܓܢܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܬܐ ܝܒܓܢܝܐ ܩܕ ܐܕܝܘܡ ܩܘܒܠ ܠܘܟܘܢ ܩܬܢ ܘܐܬܐ ܠܢ ܗܕܐ ܨܦܝܝ ܥܕܢܐ. ܡܝܩܪܬܐ ܝܒܓܢܝܐ ܡܘܬܝܬ ܠܗ ܒܫܠܐ ܒܘܫܠܐ ܘܠܐ ܫܒܩ ܠܝ ܒܫܠܐ، ܐܡܪܝ ܣܦܘܪ ܚܕ ܦܝܠܡ ܫܩܠܚ ܘܡܚܙܚ ܩܐ ܟܠ ܒܢܝ̈ ܐܘܡܬܢ ܕܐܟܝ ܐܗܐ ܒܘܫܠܐ ܒܫܘܠܐ ܝܘܬ. ܡܝܩܪܬܐ ܝܒܓܢܝܐ، ܐܚܪܢܐ ܚܕ ܓܗܐ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ. ܒܫܝܢܐ ܒܛܒܬܐ ܗܘܝܬܘܢ ܓܘ ܥܝܢܢ، ܓܘ ܒܪܢ ܕܥܝܢܢ، ܪܒܐ ܚܕܝܚ ܒܝܘܟܘܢ. ܗܘܝܬܘܢ ܒܣܝܡ̈ܐ ܘܒܘܫܠܐ ܐܢ ܒܫܠܝܬܘܢ ܠܗ ܡܚܙܚ ܠܗ ܩܐ ܟܠ ܒܢܝ̈ ܐܘܡܬܢ. ܚܙܝ ܕܐܟܝ ܐܬܘܪ̈ܝܐ ܕܡܬܐ ܕܐܘܪܡܝ ܒܫܠܝ ܠܗ ܒܘܫܠܐ، ܕܐܟܝ ܚܘܡܝܘܢ ܠܗ ܒܘܫܠܐ ܗܠ ܐܕܝܐ ܚܕܟܡܐ ܫܢ̈ܐ. ܒܘܫܠܐ ܕܐܟܝ ܕܝܗܘܐ ܢܢܘܢܬܝ ܒܫܘܠܐ، ܝܡܝ. ܪܒܐ ܨܦܝܝ. ܡܘ ܐܢܐ ܗܝܪܢ ܩܬܘܟܘܢ، ܝܘܚ ܒܘܫ ܨܦܝܝ ܟܠܝܢ ܘܚܙܢ ܕܐܟܝ ܐܚܢܘܟܘܢ ܥܒܕܘܬܘܢ. ܐܚܢܘܟܘܢ ܗܩܝܡܘܢ ܕܐܟܝ ܗܡܫܐ ܥܒܝܕܘܬܘܢ، ܡܢܝ ܡܘܠܦܘܟܘܢ ܠܗ، ܢܢܘܢܬܟܝ، ܝܡܟܝ؟ ܢܢܘܢܬܝ، ܝܡܝ، ܗܐ. ܚܙܝܬܘܢ ܕܐܟܝ ܕܝܗܘܐ ܢܢܘܢܬܝ. ܪܒܐ ܨܦܝܝ. ܕܐܟܝ ܝܡܝ. ܢܘ، ܩܕܡܝܬܐ ܐܢܝ ܕܪܝ ܗܘܘ ܦܪܕܐ ܕܚܛܐ. ܓܘܪܓܘܪ. ܒܫܠܝ ܗܘܘ ܗܝ. ܗܕܝܐ ܐܚܢܢ ܒܫܘܠܐ ܚܕ ܒܪܙܐ. ܢܘ، ܐܢܐ ܐܕܝܘܡ ܒܫܠܢ ܒܓܘܪܓܘܪ. ܐܚܢܢ ܕܐ ܟܘܕܚ ܒܚܛܐ، ܠܐ ܒܪܙܐ. ܒܚܛܐ ܒܘܫ ܒܣܡܬܐ ܗܘܝܐ ܝܠܗ. ܡܣܬܐ ܡܘܪܝ ܝܬܘܢ ܗܝ؟ ܗܝ، ܡܣܬܐ ܕܒܝܬܐ؟ ܡܣܬܐ ܕܒܝܬܐ، ܗܝ. ܡܣܬܐ ܚܕܟܐ ܒܕܪܝܐ ܝܘܚ ܠܐܟܐ، ܒܬ ܥܒܪܚ ܒܝ. ܒܝ ܡܬܒܚ ܩܕ ܠܐ ܩܠܛܝܐ ܒܘܫܠܐ. ܚܕܟܐ ܟܘܚܢܝ ܣܘܪܬܐ ܝܠܗ، ܢܘ؟ ܠܐ ܡܘܦܬܘܝܐ، ܠܒܘܟܘܢ ܓܘܪܐ. ܗܐ. ܗܘ ܠܒܐ ܕܐܢܫܐ ܦܬܝܚܐ، ܓܘܪܐ. ܒܝ ܚܕܟܐ ܒܘܪܚܘܫܐ ܚܕ ܡܣܬܐ ܗܝ. ܒܪܚܐ ܕܐ ܡܣܬܐ ܐܚܪܬܐ ܕܪܝܚܐ ܓܘܗ. ܐܝ ܚܕܟܐ ܡܝܐ. ܩܕܡܝܬܐ ܠܐ ܝܘܢ ܡܢ ܡܣܬܐ ܥܒܕܐ. ܒܕܒܩܚ ܗܘܐ ܬܒܪܐ، ܐܝ ܡܝܐ ܗܘܐ ܡܫܚܐ، ܒܕܒܐ، ܡܢ ܕܒܐ ܒܫܠܝ ܗܘܐ ܒܘܫܠܐ، ܒܘܫ ܒܣܝܡܬܐ. ܐܝ ܕܒܐ ܚܡܘܨܬܐ ܟܘܝܐ. ܗܐ. ܐܝܐ ܕܐ ܡܣܬܐ ܕܪܝܚܐ. ܓܪܓ ܟܠ ܥܕܢܐ ܗܠ ܪܬܚܐ ܓܪܓ ܒܪܚܫܬ ܠܗ ܩܕ ܠܐ ܩܠܛܝܐ، ܗܐ. ܢܘ، ܐܢܐ ܓܘܪܓܘܪ ܒܘܫܠܬܘܢ ܚܕܟܐ. ܩܕ ܓܠܕܐ ܒܫܠܐ. ܗܐ، ܩܕ ܓܠܕܐ ܒܫܠܐ. ܐܚܢܢ ܡܕܢ ܙܥܘܪ̈ܐ ܝܘܚ، ܢܢܝ ܟܡܐ ܟܠܝܐ ܗܘܐ ܠܢ ܩܕ ܒܘܫܠܐ ܒܪܚܫܚ ܠܗ. ܗܐ، ܐܢܐ ܕܐ ܒܥܝܢ ܗܘܐ. ܐܝ ܓܘܪܓܘܪ ܒܫܠܝ ܗܘܐ، ܚܡܝܫܐ ܬܪܝ، ܓܪܓ ܟܠܝܚ ܗܘܐ ܓܘ ܕܪܬܐ ܕܥܒܕܝ ܗܘܐ ܠܗ. ܫܛܚܝ ܗܘܐ ܠܗ ܩܕ ܒܪܙܐ ܠܐ ܟܬܝܐ ܠܗ ܟܘܢܐ ܫܠܐ ܛܒܪ ܬܡܐ. ܐܝ ܚܕ ܕܘܪܒܢܐ ܕܐܝܐ ܒܪܚܬܚ ܗܘܐ ܩܕ ܟܘܢܐ ܫܠܐ ܛܒܪ ܓܘ ܓܘܪܓܘܪ ܠܐ ܡܪܕܪܐ. ܡܒܝܘܢܐ ܝܠܗ ܡܣܬܐ ܕܒܝܬܐ، ܡܫܚܢܬܐ، ܪܢܓܘ، ܕܐܟܝ ܗܘܝܐ ܟܪܐ. ܗܐ، ܡܣܬܐ ܕܒܝܬܐ ܗܕܟܐ ܝܠܗ. ܐܝ ܒܘܫܠܐ ܒܘܫ ܒܣܝܡܐ. ܒܘܫܠܐ ܒܘܫ ܒܣܡܬܐ ܟܐ ܗܘܝܐ، ܗܝ. ܡܝܩܪܬܐ ܝܘܓܝܢܝܐ، ܐܢܝ ܓܠܠܐ ܕܘܢܐ ܠܐܟܐ ܟܘܪܟܐ ܙܝܬܘܢ؟ ܗܐ. ܣܠܩܐ ܕܘܢܐ ܛܪܦܐ؟ ܒܘܠܐ ܕܣܠܩܐ، ܗܐ. ܟܢܙܠܐ، ܐܕܐ ܢܢܚܐ. ܢܢܚܐ، ܗܐ. ܒܝܒܪ. ܬܘܠܐ ܘܒܝܒܪ ܚܠܝܬܐ. ܥܕܢܐ ܕܒܢܝܣܢ ܝܪܩܐ ܪܒܐ ܗܘܝܐ ܝܠܗ. ܐܚܬܘܢ ܡܘܦܠܚܐ ܝܬܘܢ ܗܕܟܐ ܝܪܩܐ ܓܘ ܒܘܫܠܐ ܟܕ؟ ܩܕܡܝܐ ܢܢܘܢܬܝ ܓܡܥܝ ܗܘܐ، ܐܝ ܓܕܠܝ ܗܘܐ ܣܘܙܝܬ̈ܐ، ܗܕܝܐ ܓܘ холодильник ܡܬܒܚ، ܓܘ морозилка. ܡܓܕܘܠܚ، ܐܝ ܩܕ ܣܬܘܐ ܡܢ ܗܕܟܐ ܝܐ ܥܒܕܚ. ܩܕܡܝܬܐ ܡܬܒܢ ܢܢܚܐ. ܐܗܐ ܢܢܚܐ ܕܡܢ ܓܘ ܕܪܬܘܟܘܢ ܝܠܗ؟ ܐܗܐ ܢܢܚܐ ܗܝ، ܓܘ ܟܪܡܝ ܕܪܘܣܐ ܝܠܗ. ܢܢܚܐ ܚܕܟܐ ܒܘܫ، ܕܐܟܝ ܬܢܝܢ. ܢܢܚܐ ܒܘܫ ܪܒܐ ܟܐ ܕܪܝ ܒܘܫ ܕܪܝ. ܒܘܫܠܐ، ܗܐ. ܒܘܫ ܪܒܐ، ܗܐ. ܐܝ ܚܕܟܐ ܒܘܫ ܓܠܕ ܡܬܒܢ ܓܘ. ܗܐ. ܙܢܐ ܒܪܚܫܢܐ ܠܐ ܩܛܥ. ܗܐ، ܠܐ، ܙܚܡܬ ܕܪܫܐ، ܠܐ، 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 ܒܪܚܫܢܐ. ܘܐܢܝ ܓܠܠܐ ܟܠܗ ܡܢ ܓܘ ܕܪܬܐ ܕܓܢܘܟܘܢ ܝܢܐ؟ ܗܐ، ܓܘ ܫܪܢܐ ܡܬܝܬܢ. ܐܝܡܐ ܒܪܘܙܘܢ. ܚܕܟܐ ܒܪܘܙܘܢ ܡܬܘܚ. ܗܐ، ܐܚܪܢܐ ܟܣܠܢ ܣܬܘܐ ܠܐ ܟܐ ܓܠܠܐ. ܗܐ. ܐܕܝܐ ܗܪ ܓܪܓ ܝܩܪܬܐ ܒܬ ܗܘܝܐ. ܠܐܟܐ ܟܣܠܢ ܓܘ ܪܘܣܝܐ ܓܠܠܐ ܟܡܐ ܒܪܙܝ ܠܗܘܢ ܩܕ ܣܬܘܐ ܗܘܝ ܠܗ. ܣܬܘܐ ܗܙܪ ܗܘܝ، ܗܐ. ܡܒܪܘܙܚ ܣܬܪܐ. ܗܐ، ܓܘ ܐܘܪܡܝ ܪܒܐ ܣܬܪܐ ܐܝܬܢ ܘܪܒܐ ܪܝܚܢܐ. ܐܚܢܢ ܥܕܢܐ ܒܐܬܝܐ ܝܘܚ ܗܡܫܐ ܡܐܟܐ ܟܐ ܓܒܚ ܣܬܪܐ. ܐܢܫ̈ܐ ܕܝܢܐ ܓܘ ܡܕܝܢܐ، ܐܢܫ̈ܐ ܕܝܢ ܒܚܝܐ، ܐܡܪܐ ܐܚܢܢ ܟܘܡ ܠܐ ܒܥܝܚ ܣܬܪܐ، ܫܕܪ ܡܢ ܣܬܪܐ ܘܪܗܢ. ܗܐ، ܗܐ، ܕܘܙ. ܐܢܐ ܢܢܝ ܚܬܘܐ ܕܐ ܓܘ ܣܒܝܪܕܠܘܣܟ ܗܘܐ، ܕܐ ܓܘ ܡܘܣܟܘ ܒܚܝܐ ܗܘܐ، ܝܠܘ ܓܘ ܠܢܝܢܓܪܕ. ܐܝ ܥܕܢܐ ܕܐܙܠܐ ܗܘܐ ܐܪܚܐ، ܟܐ ܠܒܠܐ ܗܘܐ. ܣܬܪܐ. ܗܐ، ܣܬܪܐ. ܢܢܚܐ. ܢܢܚܐ. ܠܐܟܐ ܐܝܬ ܗܘܐ ܠܗ ܓܪܘܣܬܐ ܚܕ ܫܘܠܬܐ ܐܝܬ ܥܒܕܝ ܗܘܐ، ܚܘܚܢ ܝܠܗ ܒܠܝ ܗܘܐ. ܬܡܐ ܓܘ ܡܕܝܢܬܐ ܐܝܟܐ ܐܝܬ ܥܒܕܝ ܗܘܐ، ܠܐܟܐ ܐܝܬ ܥܒܕܝ ܗܘܐ، ܠܐ ܒܠܝ ܗܘܐ ܬܡܐ، ܡܐܟܠܝ ܗܘܐ ܠܗ. ܚܘܚܢ ܒܬܟܪܢ ܣܘܪܚ ܗܘܐ ܐܘܦ ܢܢܝ ܟܘܕܐ ܗܘܐ ܘܐܡܪܐ ܗܘܐ، ܓܪܓ ܕܚܕ ܒܨܦܐ ܫܩܠ. ܐܝܐ ܒܥܘܬܢ ܗܘܐ. ܒܢܬ̈ܐ ܓܪܓ ܨܝܡܝ ܠܗ ܬܠܬܐ ܝܘܡܢ̈ܐ. ܝܘܡܐ ܕܬܠܬܐ ܐܝܬ ܥܒܕܝ ܗܘܐ ܡܢ ܫܒܥܐ، ܫܒܥܐ ܡܠܚܐ، значит، ܬܡܐ، значит، ܣܥܪܐ، ܚܛܐ، кукуруза، ܪܙܐ. ܪܙܐ، ܗܐ، в общем، ܫܒܥܐ ܡܠܚܐ ܗܘܐ. ܐܝ ܕܪܬ ܗܘܐ ܕܐܟܝ ܪܝܒܐ ܡܠܚܐ ܩܕ ܪܝܒܐ ܡܠܚܢܬܐ ܗܘܐ. ܐܝ ܫܒܥܐ ܟܘܫܢ ܗܘܐ، ܟܡܐ ܕܠܐܟܐ ܥܠ ܨܦܘܟ. ܐܝ ܕܒܩܬ ܗܘܐ، ܡܬܒܬ ܗܘܐ، ܬܝܟܘܢܬܐ ܓܪܓ ܡܬܒܐ ܓܘ ܦܘܡܗ، ܐܝܕܢ ܕܡܟܐ ܗܘܐ، ܠܐ ܗܡܙܡܐ ܗܘܐ، ܡܝܐ ܠܐ ܫܬܐ ܗܘܐ، ܐܝ ܓܘ ܚܘܠܡܐ ܟܐ ܬܝܒܐ ܗܘܐ، ܐܝ. ܝܠܐ، ܝܠܗ ܛܠܒ ܗܘܐ ܡܝܐ، ܝܠܗ ܝܗܒܠ ܗܘܐ ܠܗ ܡܝܐ، ܝܠܗ ܕܒܩܝ ܗܘܐ ܒܘܝܕܠ. ܐܗܐ ܕܘܙ ܗܘܐ. ܗܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܗܝܪܢܬܐ ܕܝܢ ܩܐ ܫܩܠܬܐ ܕܐܗܐ ܦܝܠܡ ܝܠܗ ܚܕܐ ܒܪܬܐ ܐܬܘܪܝܬܐ ܡܢ ܡܕܝܢܬܐ ܕܟܪܣܢܕܪ، ܐܘܠܓܐ ܓܝܘܪܓܝܙܘܒܐ. ܐܕܝܐ ܛܠܒܚ ܡܢ ܐܘܠܓܐ ܚܕܟܐ ܟܡܝܪܐ ܡܝܬܝܐ ܠܗ ܠܩܕܡܐ ܘܡܚܙܝܐ ܠܗ ܐܗܐ ܟܘܣܪܬܐ، ܐܗܐ ܡܫܚܐ ܕܩܕ ܦܠܝܛܐ ܠܗ ܥܠ ܦܬܐ. Оля, подойди, пожалуйста, поближе. ܡܣܬܐ ܕܓܢܘܟ ܚܙܝܬܘܢ ܡܣܬܐ ܕܐܘܪܡܝ ܟܡܐ ܫܦܝܪܬܐ ܝܠܗ. ܚܕܟܐ ܒܘܫܠܚ ܒܣܡܟܐ، ܒܣܡܘܩܐ ܒܘܠܠܐ. ܚܕܟܡܐ ܐܝ ܒܥܝ ܒܣܡܘܩܐ ܒܘܠܠܐ، ܚܕܟܡܐ. ܐܢܐ ܛܥܡܐ ܗܪ ܗܘ ܛܥܡܐ، ܚܕܟܡܐ ܪܢܓܘ ܒܫܚ. ܪܢܓܘ، ܗܐ. ܐܢܐ ܓܘܪܝ ܪܝܒܐ ܐܝ ܒܥܝ ܠܗ ܒܘܫܠܐ. ܝܕܥܬ ܝܠܗ ܩܝܬܐ ܚܡܐ، ܗܝ. ܒܫܘܠܘܟ. ܟܪܬܐ، ܡܬܘܝܘܟ ܒܣܪܐ ܟܪܬܐ. ܠܐ ܠܙܡ، ܒܘܫܠܐ. ܒܘܫܠܐ ܐܝ ܬܒܕܚ ܕܒܐ. ܕܒܐ ܕܒܝ ܓܠܠܐ ܟܠ. ܬܘܠ ܡܬܚ. ܫܒܬ. ܫܒܬ. ܒܨܠܐ. ܐܚܢܢ ܕܐ ܒܘܫܠܐ ܗܡܫܐ ܟܪܬܐ ܓܒܝܚ. ܣܬܘܐ ܠܐ، ܐܝܢܐ ܩܝܛܐ ܗܘܝܐ ܟܪܬܐ. ܩܝܛܐ، ܐܢܐ ܐܝ ܣܬܘܐ ܓܘܪܝ، ܡܪܐ ܡܫ، ܠܐ ܒܥܝܢ ܒܣܪܐ. ܒܝܫ ܒܘܫܠܐ. ܝܬܚܠ ܒܘܫܠܐ. ܐܝ ܐܢܫ̈ܐ ܒܝܗܒܐ ܒܛܠܒܐ ܗܘܐ، ܚܬܝ ܒܘܫܠܬܐ ܗܘܐ، ܢܘܚܝܟܐ ܗܘܐ. ܟܕ ܦܣܬܝܒܠ ܕܚܘܒܐ. ܗܝ، ܗܝ. ܘܟܠܗ ܐܪ̈ܚܐ ܕܒܐܬܝܐ ܝܢܐ ܗܡܫܐ ܒܝܕܥܝܐ ܝܢܐ ܩܕ ܒܢܝ̈ ܐܘܪܡܝ ܒܫܠܝ ܒܘܫܠܐ ܓܘ ܟܠ ܒܝܬܐ ܕܐܡܝ. ܗܝ، ܗܝ، ܗܝ. ܒܬ ܗܘܝܐ ܒܘܫܠܐ. ܓܢܐ ܠܐ ܟܚܠܚ. ܠܐ، ܠܐ. ܪܒܐ ܨܦܝܝ. ܟܐ ܡܦܠܚܢܚ ܐܬܝ. ܗܝ، ܪܒܐ ܨܦܝܝ. ܡܦܠܚܢ، ܡܘ ܥܒܕܢ. ܪܒܐ ܫܘܠܐ ܥܒܕܬ. ܟܐ ܣܘܪܝ ܪܒܐ ܫܘܠܐ ܥܒܕܬ. ܒܣܡܬܐ، ܒܣܡܬܐ ܪܒܐ. ܦܟܘܪܚ ܦܝܠܡ ܐܢ ܕܝܬܐ ܓܘ video، ܓܘ internet. ܪܒܐ ܪܙܝ ܝܘܚ. ܢܝܫܢ ܗܘܝܬ ܒܣܡܬܐ. ܗܘܝܬܘܢ ܒܣܝܡ̈ܐ. ܒܪ ܕܗܘ ܦܘܠܚܢܚ. ܐܚܢܢ ܢܝܫܢ ܝܠܗ ܩܕ ܡܚܙܚ ܠܗܘܢ ܟܠ ܒܢܝ̈ ܐܘܡܬܢ، ܩܕ ܓܘ ܟܠ ܐܬܪ̈ܘܬܐ ܕܕܘܢܝܐ ܚܙܝ ܩܐ ܒܢܝ̈ ܐܘܡܬܢ. ܡܕܥܚ ܠܗܘܢ. ܚܙܡܢ̈ܐ ܩܐ ܐܘܝܕܠ ܚܙܝ ܘܡܫܟܚܝ، ܚܕܟܡܐ ܦܪ̈ܨܘܦܐ ܗܕܟܐ ܡܘܫܟܚܢܐ ܐܘܝܕܠ ܘܡܘܬܦܩܐ ܝܘܚ ܒܐܘܪܚܐ ܕSkype ܗܘܡܙܡܐ ܝܘܚ ܥܡܗ. ܒܪܘܢܐ ܕܐܚܘܢܐ ܕܣܒܘܢܝ ܓܘ ܬܗܪܢ ܝܚܝܐ ܗܘܐ. ܓܘ ܬܗܪܢ، ܗܝ. ܗܝ. ܟܬܘܒܐ ܠܢ ܗܠ ܫܢܬܐ ܕ61، ܗܝ. ܟܬܘܒܐ ܟܬܒܐ، ܝܬܘܕܚ ܗܘܐ، ܗܝ. ܐܕܝܐ ܠܝܬ ܠܘܟܘܢ ܝܗܒܠܬܐ ܫܩܠܬܐ؟ ܐܕܝܐ ܘܬ ܠܐ، ܠܐ ܝܢܐ ܒܝܕܥܝܐ. ܫܡܢ̈ܐ ܡܕܥܝ ܠܗܘܢ ܐܕܝܐ ܒܢܝ̈ ܐܘܡܬܐ؟ ܠܝܬ ܗܘܐ، ܟܠܦܬ ܠܝܬ ܗܘܐ، ܢܘ، ܠܐܟܐ ܐܝܬ ܠܝ ܦܘܛܐ. ܗܝ. ܡܚܙܝܢܐ. ܡܚܙܝܬܐ ܫܡܗ ܡܘܕܝ ܝܗܘܐ؟ ܐܘ ܫܡܗ ܓܝܘܪܓܝܣ ܝܗܘܐ. ܦܡܝܠܝܘ؟ ܦܡܝܠܝܐ ܕܝܢܝ ܣܠܝܒܘܣ، ܒܣܠܝܒܐ ܚܕ. ܗܝ. ܐܘܓܚܐ ܕܣܒܘܢܝ ܣܢܕܘ. ܗܝ. ܐܢܝ ܡܢ ܐܘܓܚܐ ܕܒܝܐܒܘܢܐ ܝܗܘܐ. ܗܝ. ܡܢ ܣܡܘܬ ܝܗܘܐ. ܗܝ. Карская вилаят ܕܐܟܝ. ܗܝ، ܗܝ، ܡܢ ܬܘܪܟܝܐ، ܗܝ. ܡܢ ܬܡܐ، ܗܝ. ܗܝ. ܣܒܘܢܝ، ܒܒܐ ܕܒܒܝ ܓܒܪܢ ܗܘܐ. ܢܢܘܢܬܝ ܕܐ ܕܒܒܝ ܐܪܒܟܢܐ ܝܗܘܐ، ܢܘ ܐܢܝ ܡܢ ܚܕܐ ܡܬܐ ܝܗܘܐ. ܡܢ ܬܡܐ. ܝܘܬ، ܟܬܘܒܐ، ܢܘ ܠܐܟܐ ܣܒܘܢܝ ܒܙܕܥܐ ܗܘܐ. ܗܝ، ܠܐܟܐ ܟܠܗ ܠܐ، ܚܛܪ ܩܕ ܕܐܝ ܠܐܟܐ ܟܣܠܢܝ. ܚܫ ܠܗ ܬܡܐ ܓܘ консульство ܓܘ ܬܗܪܢ، советское. ܠܐܟܐ ܓܘ ܡܘܣܟܘ ܫܘܕܪܗ ܟܬܒܐ، ܓܘ это Министерство иностранных дел. ܐܢܝ ܡܢ ܬܡܐ ܥܠ ܟܪܣܢܕܪ، ܟܪܣܢܕܪ ܥܠ район، ܥܠ КурганИнск. ܣܒܘܢܝ ܩܡ ܡܝܬܐ ܠܗ КурганИнск ܥܠ сельсовет. ܐܬܐ ܠܗ ܒܪ ܣܒܘܢܝ ܩܡ ܡܝܬܐ ܠܗ ܓܘ сельсовет، ܐܡܪܢ ܐܝܬ ܠܘܟܘܢ ܗܕܟܐ ܐܢܫܐ. ܚܙܡܐ، ܗܝ، ܒܪܘܢ ܐܚܘܢܘܟ ܒܥܝܬ ܐܬ ܠܐܟܐ. ܪܙܝܬܐ ܣܒܘܢܝ ܙܕܥ. ܐܡܪܐ ܐܢܐ ܬܢܢ ܗܝ، ܒܕܘܟ ܝܠܗ. ܠܐ، ܠܐ ܒܕܘܟ، ܠܐ ܣܒܘܢܝ. ܐܡܪܐ ܐܢܐ ܬܒܕܢ، ܐܢܐ уже ܣܒܢܐ. ܩܐ ܒܪܘܢܘܝ ܢܘܓܝ ܚܪܒܘܬܐ ܬܒܕܢ. ܗܝ. ܡܢ ܙܕܘܥܬܗ ܐܢ ܥܕܢܐ ܕܐܢܝ ܥܒܪܢ ܩܠܗ، ܪܒܐ ܟܬܢܐ ܝܗܘܐ. ܗܝ. ܕܘܙ. ܗܝ. ܘܗܕܟܐ ܐܚܪܢܐ ܠܐ ܝܕܥ ܠܘܟܘܢ ܘܚܙܡܘܟܘܢ ܡܘ ܠܐ ܝܕܥ ܠܢ، ܠܐ. ܐܝ، ܗܘ ܟܬܒܐ последний ܟܬܘܒ، что ܐܢܐ ܥܕܢܐ ܗܝܠܝ ܦܪܚܢ ܗܘܐ ܓܘ консульство ܒܐܙܠܢ ܗܘܐ. ܥܕܢܐ ܐܡܝܪܗ ܩܠܝ что ܡܡܘܢܘܟ ܐܡܝܪ ܠܝܬ ܠܝ ܐܢܫ̈ܐ ܬܡܐ. ܐܡܪܐ ܬܡܪܬ ܡܚܝܠܗ ܡܢ ܓܘܪܝܫܐ. ܐܚܪܢܐ ܒܘܫ ܠܐ ܝܘܚ ܒܟܬܒܐ. ܒܠܟܐ ܕܐܕܝ ܐܘ ܠܐ ܝܗܘܐ ܓܒܝܪܐ، ܐܘ ܠܐ ܝܗܘܐ ܓܒܝܪܐ، ܢܘ، ܗܘ ܥܡܘ ܝܠܐ ܥܠ ܦܘܛܘ. ܐܝ ܒܪ ܦܘܛܘ ܟܬܝܒܐ ܠܗ، ܐܘܐ ܒܪܘܢ، ܢܘ ܠܐ ܝܢܐ ܒܝܕܥܐ، ܒܪܘܢ ܐܚܘܢܗ، ܒܪܘܢ ܚܘܗ، может، ܠܐ ܗܩܕܪ ܚܘܗ ܐܚܘܢܗ. Племянник мой. ܓܘܙܦ، ܫܡܗ ܓܘܙܦ. ܝܠܐ 9 ܫܢ̈ܐ. ܦܡܝܠܝܘ؟ ܦܡܝܠܝܐ ܕܗܘ ܝܠܐ ܠܐ ܝܢܐ ܒܝܕܥܝܐ، ܬܡܐ ܠܐ ܝܠܗ ܟܬܝܒܬܐ. ܒܠܟܐ ܕܐܕܝ ܗܘܝ ܒܚܙܝܘܟܘܢ، может быть، да. ܘܝܕܥܝ ܚܕܟܡܐ ܦܪ̈ܨܘܦܐ ܒܢܝ̈ ܐܘܡܬܢ، ܝܕܥܝ ܒܘܬ ܡܢܝ ܗܡܙܘܡܐ ܝܬܘܢ. ܘܐܝܬܠܘܟܘܢ ܚܙܡܢ̈ܐ، ܐܢ ܐܝܬܠܘܟܘܢ ܡܫܟܚ ܠܗܘܢ، ܗܝ ܥܕܢܐ ܒܬ ܥܒܕܚ ܚܕ ܦܟܬܐ ܐܚܪܬܐ، ܩܕ ܐܝܡܦܪܝܐ ܐܝܬܢ، ܢܘ، ܒܚܙܝܬ ܗܕܟܐ ܕܐܟܝ ܚܝ̈ܐ ܗܘܐ ܠܗ ܟܣܠܗ. ܚܕ ܡܢܝܗܝ ܙܝܠ ܠܗ ܠܐܟܐ ܓܘ ܪܘܣܬ. ܓܘ ܬܝܦܠܝܣ ܦܬܘܢ ܓܘ ܪܘܣܬ، ܐܢ ܐܚܪܢܐ ܙܝܠ ܠܗ ܓܘ ܬܗܪܢ. ܚܕܟܡܐ ܡܢܝܗܝ ܓܘ ܐܡܪܝܟܐ. ܐܝܟܐ ܕܩܡ، ܕܐܟܝ ܦܘܚܐ ܩܡ ܠܒܠܗ. ܡܐܟ ܛܪܦܐ ܗܘܝ ܒܘܪܒܙܐ ܓܘ ܟܠ ܕܘܢܝܐ. ܐܝܬܠܢ ܗܝܒܝ ܩܕ ܓܘ ܟܠ ܕܘܢܝܐ ܕܝ، ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܒܢܝ̈ ܐܘܡܬܢ ܒܚܙܝܘܟܘܢ ܝܢܐ. ܒܠܟܐ ܕܚܕ ܦܪܨܘܦܐ ܝܕܥ ܩܬܘܟܘܢ، ܝܕܥ ܒܘܬ ܡܢܝ ܗܡܙܘܡܐ ܝܬܘܢ. ܘܡܫܟܚܝ ܚܙܡܢܘܟܘܢ. ܝܫܘܥ ܒܢ ܬܢܝܢ، ܐܠܗܐ ܡܢܚ ܠܗ، ܡܝܫܐ ܣܕܘ. ܣܕܘ، ܗܐ. ܐܡܪܐ ܐܢܐ ܚܝܫܢ ܗܘܐ ܓܘ ܐܡܪܝܟܐ، ܢܘ، ܒܩܪܝܐ ܗܘܐ ܬܡܐ. ܐܝ ܟܣܠܝ ܐܡܪܐ ܐܬܐ ܠܗܘܢ ܒܟܬܐ ܓܘܪܐ ܘܙܐ. ܗܕܟܐ ܓܘ ܫܢ̈ܐ ܗܘܐ. ܗܘܐ ܠܗ ܒܩܘܪܐ. ܐܡܪܐ ܓܘ ܪܘܣܬ، ܒܟܬ ܡܡܘܢܢ ܒܚܝܐ ܗܘܐ. ܫܡܗ ܕܐܟܝ ܕܘܓܡܐ. ܐܝܬ ܗܘܐ ܠܗ ܒܪܘܢܐ ܐܝܫܥܝܐ. ܐܢܐ ܢܢܘܢܬܝ ܕܘܓܡܐ ܝܗܘܐ. ܐܝܬ ܗܘܐ ܠܗ ܡܢ ܕܗܘ ܓܘܪܐ ܩܡܐ ܒܪܘܢܐ ܐܝܫܥܝܐ. ܒܬܪ ܚܕܐ ܓܘܪܐ ܡܝܬ ܠܗ، ܩܛܠ ܠܗܘܢ، ܠܐ ܝܢܐ ܒܝܕܥܝܐ. ܐܝ ܚܡܝܢܐ ܡܢ ܟܠܦܬ ܠܐ ܗܘܐ. ܫܒܝܩܐ ܠܗ ܟܣ ܓܢܗ. ܐܡܪ ܪܒܐ ܨܦܝܝ، ܟܝܠܘ ܠܗ ܟܣܠܢܝ، ܠܐ. ܢܦܠ ܐܢܫܐ ܡܓܒܪܚ. ܐܝ ܩܡ ܡܓܒܪܗ ܩܐ ܐܢܫ̈ܐ ܕܓܢܗ، ܩܐ ܣܒܘܢܝ. ܒܬܪ ܚܕܐ ܛܠܩ ܠܗ، ܫܪܐ ܕܢ ܗܘܐ ܠܗ 41. ܥܡ ܠܡܣܝ. ܐܘ ܚܝܫܐ ܗܘܐ ܒܠܕܝܘܣܬܘܟ. ܒܪܘܢܐ ܕܕܐܝ. ܐܝܫܥܝܐ، ܗܐ. ܐܝ ܚܝܐ ܗܘܐ ܓܘ ܡܘܣܟܘ. ܓܒܝܪܐ ܗܘܐ، ܐܪܡܢܝܬܐ ܗܘܐ ܒܟܬܗ. ܫܡܗ ܣܬܘ. ܐܝ ܒܪܬܐ ܐܝܬ ܗܘܐ ܠܗ ܡܪܐ ܓܪܘܣܐ ܗܘܐ. ܐܝ ܡܐܟ ܒܒܐ ܟܐ ܚܫܒܝܢ ܗܘܐ. ܒܬܪ ܚܕܐ ܛܠܩ ܠܗ. ܓܘ ܒܠܕܝܘܣܬܘܟ ܚܫ ܠܗ، ܛܠܩ ܠܗ. ܒܐܢ ܚܙܡܢ̈ܐ ܕܝܘܟܘܢ ܩܕ ܪܒܝ ܡܝܟܐܝܠ ܬܦܝܩܐ ܗܘܐ ܓܘ ܐܡܪܝܟܐ، ܠܐ ܚܕܐ ܠܐ ܬܘܢܝ ܠܗ، ܠܐ ܬܘܢܝ ܠܗ ܩܐܠܝ، ܟܘܡ ܠܐ ܬܘܢܝ ܠܗ، ܡܢܐ ܢܘ ܬܢܝ، ܐܡܪܐ ܐܢܝ ܠܐ ܝܢܐ ܚܙܡܢܘܟܘܢ. ܓܘ ܕܐܝ ܡܕܝܢܬܐ ܬܦܝܩܐ ܗܘܐ؟ ܫܝܟܓܘ، по-моему. ܫܝܟܓܘ. ܫܝܟܓܘ، ܗܐ. ܒܠܟܐ ܕܐܕܝ ܐܘܦ ܐܢܝ ܒܚܙܝܐ ܝܢܐ может быть، ну, вот، ܗܐ، вот ܒܥܝܢ ܩܕ ܝܕܥܚ. ܡܡܐ всё время ܬܢܝܐ ܗܘܐ، ܝܡܝ، ܣܟܠ، ܐܝ ܢܢܘܢܬܝ ܟܐ ܬܢܝܐ ܗܘܐ. ܐܢܐ ܠܒܝ ܠܐ ܝܠܗ ܬܢܘܝܐ ܡܝܬܐ ܝܠܗ، ܓܘ ܫܪܐ ܩܛܝܠܘܗ ܝܢܐ ܣܟܠ. ܪܒܐ ܨܦܝܝ، ܐܢ ܚܙܐ ܠܘܟܘܢ، ܝܕܥ ܠܘܟܘܢ. ܢܘ، ܣܒܘܢܝ ܠܐ ܝܗܘܐ ܒܒܘܗ. ܢܢܘܢܬܝ ܕܒܒܘܗ ܗܘܐ، ܐܘ ܐܚܘܢܐ ܕܕܐܝ ܗܘܐ. ܓܒܐ ܕܝܡܗ ܗܝ. ܢܘ ܐܢܝ ܐܡܪܐ ܠܝܢ، ܐܡܪܐ ܪܒܐ ܐܢܫ̈ܐ ܥܒܪ ܥܡܗ. ܗܩܘ ܐܡܪܐ ܗܘܐ ܐܝ ܚܬܝ ܕܒܝܘܪܐ، ܚܬܝ ܒܪܬ ܚܠܘ ܢܝܢܐ. ܗܝ، ܚܬ ܠܝܠܐ. ܡܢ ܡܪܝܘܦܘܠ، ܐܝ ܡܚܝܬܐ ܗܘܐ ܙܝܓܐ ܩܬܗ. ܢܘ ܐܝ ܓܒܪܐ ܓܒܪܢܐ ܗܘܐ، ܐܢܝ ܒܘܩܪܐ ܝܢܐ ܡܢܗ، ܗܡܐ ܡܘܕܝ ܡܠܬ ܝܬܘܢ، ܣܘܪܝܐ ܝܬܘܢ ܡܘܕܝ ܡܠܬ. ܐܝ ܬܘܢܝ ܠܗ ܓܒܪܢܐ. ܢܢܘܢܬܝ ܠܒܢܝܐ ܝܗܘܐ. ܐܢܝ ܐܡܪܐ ܠܐ ܪܒܐ ܐܢܫ̈ܐ ܐܡܪܐ ܝܢܐ، ܐܚܢܢ ܢܫܘܟܘܢ ܝܘܚ، ܢܫܘܟܘܢ ܝܘܚ. ܢܘ ܐܚܢܢ ܩܐܠܢ ܟܘܡ ܠܐ ܝܠܗ لازم، просто ܒܥܝܚ ܝܕܥܚ. ܝܕܥܝܬܘܢ، ܗܐ، ܚܙܡܢܘܟܘܢ ܡܫܟܚܝܬܘܢ ܠܗܘܢ، ܗܐ. ܕܘܠܗ ܒܘܫ ܠܗ ܫܪܘܝܐ ܝܠܗ ܒܪܕܟܐ ܡܚܕܬ. ܗܐ. ܐܕܝ ܓܝܡܣ ܪܕܟܐ. ܓܝܡܣ ܒܫܘܠܘܬܐ. ܫܢܟ. ܒܣ. ܓܢܟ ܒܣܡܐ. ܐܕܝ ܚܛܐ ܒܕܪܝܬܘܢ ܠܗܘܢ، ܗܐ؟ ܗܐ، ܚܕܟܡܐ ܪܕܟܐ. ܚܛܐ ܦܫܝܠܐ ܝܢܐ، ܕܪܝܢ ܒܘܠܐ ܒܬܪ ܚܕܐ ܚܛܐ. ܣܠܩܐ ܕܪܝܢ، ܐܝ ܚܛܐ ܕܪܝܚ. ܐܝ ܕܘܠܗ ܒܪܕܟܐ. ܗܐ. ܠܐ ܒܪܒܙܚ. ܘܫܠܐ ܡܒܫܠܐ ܝܠܗ. ܪܝܚܘ. ܗܝ ܦܘ ܪܝܚܘ ܠܐ ܡܨܚ ܡܡܛܚ ܠܗ ܩܐ ܟܠ ܚܙܝܢ̈ܢ. ܚܙܝܢ̈ܢ. ܐܝܢܐ ܗܡܢܘܢ ܩܕ ܪܝܚܘ ܪܒܐ ܒܣܝܡܐ ܝܠܗ. ܚܕܟܐ ܣܡܟ ܠܗ ܡܢ ܕܐܢܝ ܒܘܠܠܐ. ܪܕܝܘ ܚܕܟܐ ܡܘܚܠܦ ܠܗ. ܗܕܝܐ ܒܕܪܝܚ ܓܘܪܓܘܪ. ܚܕܟܐ ܒܘܫܠܬܘܢ. ܩܕ ܒܘܫܠܢ ܒܘܫ ܓܠܕܐ ܒܫܠܐ. ܗܐ. ܪܒܐ ܣܡܟ ܠܗ ܪܢܓ ܕܒܘܫܠܐ، ܐܝܢܐ ܐܠܐ ܝܠܗ ܡܗܢܐ. Жанна, теперь надо ܛܝܡܘ ܡܠܚܐ ܕܐܟܝ ܝܠܗ. ܐܢܐ ܠܐ ܡܨܢ ܛܥܡܢܗ. ܐܢܐ ܕܦܚܬܢ. ܐܢܐ ܕܦܚܬܐ ܟܐ ܥܒܕܢܗ ܣܒܒ ܐܢܐ ܒܥܝܢ ܒܘܫ ܡܠܚܢܬܐ، ܐܢ ܥܒܕܢܗ ܕܐܟܝ ܕܐܢܐ ܒܥܝܢ ܪܒܐ ܡܠܚܢܬܐ ܒܬ ܗܘܝܐ. ܗܡܫܐ ܦܚܬܐ ܒܫܒܩܐ ܥܒܕܢ. ܡܪܐ ܥܕܢܐ ܕܝܠܗ ܦܚܐ ܡܠܚܐ ܪܙܘܣܬܘ. ܗܐ، ܡܠܚܐ ܐܝܬ ܡܢܝ ܒܥܝܐ ܕܪܟ ܓܢܗ. ܦܝܫܐ ܝܢܐ ܐܢܝ ܓܠܠܐ، ܗܐ؟ ܬܘܠ، ܗܐ، ܬܘܠ، ܬܘܠ، ܗܐ؟ ܗܐ، ܬܘܠ. ܠܫܢ ܣܘܪܝ. ܒܬܪ ܚܪܒܬ ܟܠ ܒܕܪܘܚܐ ܬܘܠ. ܗܐ، ܬܘܠ ܪܒܐ ܢܓܒ ܝܢܐ، ܗܠܒܬ ܒܫܠܐ. ܗܐ، ܗܠܒܬ ܒܫܠܐ. ܘܪܝܚܐ ܕܬܘܠܐ ܪܒܐ ܨܦܝܝ ܒܐܬܝܐ ܝܠܗ، ܗܐ. ܨܦܝܝ، ܐܕܝܐ ܒܘܫܠܐ ܫܒܩܚ ܠܗ ܚܕܟܐ ܟܝܫܐ، ܪܒܐ ܫܚܢܬܐ ܝܠܗ ܐܕܝܐ. ܐܚܢܢ ܒܬ ܗܡܙܡܚ ܥܡ ܡܝܩܪܬܐ ܝܒܓܢܝܐ، ܘܠܐܟܐ ܓܘ ܒܝܬܐ ܐܝܬܢ ܐܪܚܐ، ܘܒܢܬܐ ܕܡܝܩܪܬܐ ܝܒܓܢܝܐ ܠܐܟܐ ܝܢܐ ܘܚܙܡܢ̈ܐ. ܒܬ ܐܙܠܚ ܐܕܝܐ ܓܘ ܕܗܝ ܐܘܬܐ ܐܚܪܬܐ، ܒܬ ܝܬܒܚ ܚܕܟܐ ܗܡܙܡܚ، ܚܕܟܐ ܗܩܝ ܒܘܬ ܓܢܗ، ܒܘܬ ܒܒܐ ܘܣܒܐ، ܩܕ ܐܬܝܐ ܝܢܐ ܡܢ ܐܝܪܢ، ܡܢ ܬܘܪܟܝ، ܡܢ ܦܪܝܫܐ ܦܪܝܫܐ ܡܬܘ̈ܬܐ. ܡܢ ܒܬܪ ܗܕܐ ܒܘܫܠܘܟܘܢ ܒܬ ܛܥܡܚ ܠܗ. Обязательно.